መርሐባ ብኩም ሓይሳም ሙተቅብለትነ፣ ከፎ ህሌኩም? ለእግል ዮም ዱሉይ ለህለ አክባር እግል ልትቀደም ቱ፣ ከክመ ልሙድ ሰልፍ ክሉ አርእስ አክባር። ዮም እበ ገብአ ፍሑሳት ኦሮ መዋጥን ቫይረስ ኮሮና ክምሰል ረክበዩ ተአመረ። እት አቅሊም ጋሽ ባርካ እት ዕሉም ተዕሊም ለረከዘ ተእሂል ተሀየበ። ዲብ እዳራት ምዴርየት ከረን መታክል ተዕሊም እግል ልርሄ መትፋቀድ ትቀደመ። ሜርሐት ድወል አፍሪቅያ እግል ሜርሐት ድወል ምውዳቅ ጸሓይ አትዓገበው። እት አሜሪካ ኒክሌር ለልጸዕና ጥያራት ሐርብ እስክ ምግባይ ምፍጋር ጸሓይ ነድአት። ለኢተአመረው እርሃብይን እት ቅብለት ቡርኪና ፋሶ ዝያድ 35 ነፈር ቀትለው። ሓይሳም መተቅብለትነ፣ አርእስ አክባር ሳምዕ ጸንሐኩም፣ አዜ ተፋሲል አክባር። ሐብሬ ምን ውዛረት ዓፍየት። ዮም እት መራክዝ መርመረ እቅሊም ምግብ እበ ገብአ ፍሑስ ኦሮት መዋጥን ምን መንደፈራ ቫይረስ ኮሮና ክምሰል ረክበዩ ተአመረ። እሊ ክእነ እንደ ህለ፣ ለቫይረስ ለጸንሐቱ ወእት አቅሊም ምግብ መራዐየት ገብእ እሉ ለጸንሐ ኦሮ መዋጥን እንደ ሐድ ሳርሐ። እብ አሳስ እለ ዓም ዕልብ ናይለ እስክ እለ እብ ኮሮና ለትጸበጠው መዋጥኒን 10,158 ባጽሕ ህለ። 10,051 ምን እሎም እንደ ሐየው ለትሳርሐው፣ 103 ለሞተው ወአርበዕ ህዬ ልሰዕ እት ስብዳልያት ልትረዐው ለህለው ቶም። ውዛረት ዓፍየት፣ 6 ሴፕተምበር ሰነት 2022። እት አቅሊም ጋሽ ባርካ እት ብሩር ምዴርያት ፎርሳዋ፣ ሳልዓ፣ ከርከበት ወጋሽ ለዓል እግለ ነሽጦ ሙደርሲን ህግየ እም እት ዕሉም ተዕሊም ለረከዘ ናይ ክልኤ ወርሕ ተእሂል ተሀየበ። እት 4 ሴፕተምበር እተ ገብአት ዐደት ከቲመ፣ መስኡል ፈርዕ ተዕሊም ለአቅሊም ኡስታዝ መሐመድ ዐሊ ኢብራሂም፣ ለእብ ህግጊት ብዳውየት ትግሬ ወሳሆ እግለ ለደርሶ 31 ሙደርሲን ቦርዲን ፎርቶ ሳዋ ለተሀየበ ተእሂል፣ በቃዓት ሙደርሲን እግል ወቀሎት ውሕዳን እግል አርሀዮት ክምሰልቱ አከደ። ቀደሙ ሕድ ለሸብህ ተእሂል ህዩብ ክም ዐለ ለአሸረ ሙዲር ቦርዲን ፎርቶ ሳዋ ኡስታዝ መሐመድ ጅምዐ ህዬ እግል ልታላለ አትፋነ። ሙዲር ምዴርየት ፎርቶ ሳዋ አሰይድ አቡበከር መሕሙድ ህዬ፣ ለሙደርሲን ለረክበው እምር እት መስለሐት ስካን ብሩር እግል አውዕሎ ትፋነ። ለተእሂል ለነሰአው እብ እንክሮም፣ ለደርስ መቅደረቶም ክምሰል ጠውር እንደ አሸረው፣ መታክል ተዕሊም ሐል እግል ልርከብ ሕበር እግል ልትከደም ትላከው። እዳረት ደዋይሕ ምዴርየት ከረን መታክል ተዕሊም እግል ርሄ ወሓለት ደራሰ እግል ፈረጎት ዕላቀተን ምስል መአሰሳት ተዕሊም እግል አደቅበ እት ዮም 3 ሴፕተምበር መትፋቀደት ቀደመ። እተ ሙደራእ መዳርስ፣ ሙሽርፊን፣ ልጃን ዋልዴን፣ እዳራት መዲነት ወምዴርየት ክምሰልሁመ ሙሽተርከት ለሐድረው እቱ ልቃእ በቃዐት ደራሰ፣ ሓለት ሙደርሲን ወእዳራት ተሀደገ ዲቡ። መስኡል መክተብ ውዛረት ተዕሊም እት ምዴርየት ከረን መምህር ዮሴፍ ዑቅባስላሴ፣ ተቅይም ወመታክል ተዕሊም ሰነት 2021 ወ22 ሐቆለ ቀደመ፣ እግል ዝያድ ፍገሪት ካድም ሕበር እግል ልተላለ ትፋነ። ሙዲር መዲነት ከረን አሰይድ ረዘነ አርአያ ህዬ፣ እት መአሰሳት ሃይበት ክዳማት እብ ፍንቱይ ህዬ፣ እት መዳርስ ተቅይር እግል አምጽኦት መታብዐት ወመራቀበት ትርድት ክምሰል ገብአ ሐበረ። አምር ባቅዕ ለተዐንደቀ መዋጥን አሳስ ሀለዮት ወዐቦት ደውለት ክምቱ ለአሸረ መስኡል ፈርዕ ተዕሊም አቅሊም ዐንሰበ መምህር ክፍለ ዐንደሚካኤል ህዬ፣ መዳርስ ወመታክለን እንደ ፈረገያ፣ ምስል ልጃን ዋልዴን ወመዕያ እንደ ትሳደያ እግል ልሽቀያ ወናይ ሕበር ኤታን እግል ተርጅማ አትፋቀደ። ፈርዕ መሕበር ወጠን ሸባብ ወደረሰ አቅሊም ግብለት መትነዛሙ እንደ አዳቀበ አሽቃላቱ እግል ለዐውት ምን 12 ምዴርያት እግል ለትፋገረው 202 ሽባን እት መዲነት መንደፈረ ናይ ሐተ ሳምን ተእሂል ዕልም እጅትማዒ አድረሰ። ለተእሂል ከልፍየት ተእሪክ ወራታት ለመሕበር ወጠን ወወጠንየት፣ ሚሳቅ ወጠኒ፣ ካድር ወአህምየቱ፣ ሲያሰት ወአይዲዮሎጅየት፣ ሽባን ወክድመት ወጠን፣ ሽባን ወእቅትሳድ፣ ክምሰልሁመ ሽባን ወሐብሬ ቴክኖሎጂ እቱ ለረከዘ ቱ። እተ እት ዮም 31 ኦገስት ለገብአት ዐዳት ከቲመ፣ መስኡል ለፈርዕ አሰይድ ግርማይ ገብሩ፣ አህምየት ናይላ እግለ ደረሰ ተህየበ ተእሂል ሐቆለ ፈሰረ፣ ህቶምመ ብዕዳም እግል እድርሶ ወፈዛዐት አክላቅያት መዕነውየት ወምዩል ሽባን እት ወቀሎት ተረቶም እግል ለዓቡ አትፋቀደ። ሓክም አቅሊም ግብለት አሰይድ ሀብተአብ ተስፋጼን እብ እንክሩ፣ መታክል ንዳል እግል ተሕሪር እግል ጋብሆት ገብእ ለዐለ አብሳር ምህም ክም ዐለ ሐቆለ አሸረ፣ ሽባን አዜ ሳድፎም ለሀላ ተሐድያት እብ ስር እግል ልትዐደዉ እንደ አትፋቀደ ወለመሕበር ወድዩ ለሀለ ጅህድ ሐመደ። እት ምዴርየት ዐዲ ቀይሕ እዳረት ደዋይሕ ሕረት በረድ ለትሓበረት እተ ዝላም ድቅብ ዝርዓት መደረት ትርኤ ዲቡ። ለት ዮም 4 ሴፕተምበር ሐቆ አድህር ለዘልመት ዝላም እት ሕረት ወቆንጠጠፌ እት 40 ኤተረት አካል መደረት ክምሰል ጀሬት እቱ መስኡል እዳረት ዳሕየት ሕረት አሰይድ ስልጣን አንገሶም ሐበረ። ለመደረት ጀሬት እቱ ዝርዓት ሽርንራይ፣ ባለንጋ ወሽዒር ክምሰልቱ እሙር ህለ። ሓይሳም መተቅብለትና አክባር ቀበት ዐድ ዲብ እሊ እንዴ አትመምነ፣ አዜ ዲብ አክባር ካርጅ እግል ንትዐዴ ቱ። ሜርሐት ናይለ እብ ስንዓት ጥውራት ላተን ድወል ምውዳቅ ጸሓይ አፍሪቅያ እተ ሐልፋ ሰለስ አምዒላት እት ሆላንዳ እለ ገብአ ወዕላ ሓለት ጀው ሰበት ኢሻረከው ዲቡ፣ ሜርሐት ድወል አፍሪቅያ አትዓገበው። ሀደፍለ ወዕላ፣ ድወል አፍሪቅያ ሓለት ተቅይር ጀው እግል ልጋብሃ ለትገብእ እለን ሰዳየት ለናቅሽ ክምሰልቱ፣ ኢሻረኮት ድወል ምውዳቅ ጸሓይ እተ ወዕላ ህዬ፣ እት ዳፍዖት ተቅይር ጀው ለበን ኢመትሐሳር ክምሰል ለርኤ ትሸርሐ። ቃረት አፍሪቅያ እብ ወግም 3 ምእታይት ናይለ ጀው ለካስሕ ካርቦን ዳይኦክሳይድ ክምሰል ሰቢብ ወአግደ አረይ ናይለ መደረት ክምሰልታ ልትቀየም። ድወል አፍሪቅያ ተቅይር ጀው እግል ልካፍሓ እት ዮም 2 ሴፕተምበር እት ጋቦን እተ ገብአ እጅትማዕ ገለድ ክምሰል በይዐያ ወእተ መጽእ ወርሕ 11 እት ምስር እተ ለገብእ ናይ ሰነት ወዕላ ሓለት ጀው መነዘመት ምጅልስ ቅራን ክምሰል ሻርከ ሕቡረት ተን። ደዓም እት ስኮትላንድ ለገብአ ወዕላ ሓለት ጀው መነዘመት ምጅልስ ቅራን እምበል ፍሬ ክምሰል ተመት ልትፈቀድ። ምስል ኢራን እት መትሐዋረር ለህሌት አምሪካ ኒኬር ለልጸዕና ጥያራት ሐርብ እስክ ምግባይ ምፍጋር ጸሓይ ክምሰል ሐረከት ተአመረ። ለጥያራት ማሌ 5 ሴፕተምበር እት በሐር ምግባይ፣ በሐር ቀያሕ ወከሊጅ ዐረብ ክምሰል ዓወለያ፣ ለሀደፍ ህዬ እተ መንጠቀት ምስለ ልትረከበ ሽርከት አምሪካ መትለማመድ እግል ዊደት ክምሰልቱ ውዛረት ድፋዕ አምሪካ አሸረት። አምሪካ እተ ሐልፈ ወርሕ 6 አምሪካ ሕድ ለትመስል ምስዳር ናስአት ክምሰል ዐለት ወእሊ ውዳይ ዕላቀተ ምስል ኢራን ክምሰል ኬልም ሙተቅብለት ለአሽሮ። እለ ምስዳር አምሪካ እግላ ሰእየት ጋብእ ቱ ለህሌት ህድግ ነወዊ ኢራን እት ብቆት እግል ልካሬ ክምሰል ቀድርመ ልትቀየም። ሐረከት ዐስከርየት አምሪከ እት ምግባይ ምፍጋር ጸሓይ ለትትቃወም ኢራን፣ አብሑር ስያደታ እግል ተአድምን ቅድረት ዐስከርየታ እተ አደቅብ ጻንሐት ክምሰልተ ልትአመር። ሀውየቶም ለኢተአመረት እርሃብይን ማሌ 5 ሴፕተምበር እት ቅብለት ቡርኪና ፋሶ እበ ወደው ህጁም ዝያድ 35 አንፋር ክምሰል ቀተለው ወሳእል እዕላም አትአመረያ። እትሊ እበ መስል ዳዕሽ ወአልቃዕዳ ዕላቀት ለቡ ሐሽም እርሃብ ለገብአ ህጁም፣ ጀራሕ ክቡድ ለብእቶም 37 አንፋር ሰበት ህለው፣ ዕልብ ማይታም እግል ልወስክ ክምሰል ቀድር ልትሸረሕ። እት ቡርኪና ፋሶ እግል ዝያድ 9 ሰነት እተ ለገብአ ህጁም እርሃብ ዝያድ 2000 አንፋር ክምሰል ሞተው ወሐድ 2 ሚልዮን ክምሰል ሸዕተረው ልትአመር። እብ ወግም ዝያድ 40 ምእታይት ምን አርድ ቡርኪና ፋሶ ሐንተ መራቀበት እርሃቢን ክም ሀላ ተቃሪር ለአሽር። ሓይሳም ሙተቅብለትና ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ዮም እበ ገብአ ፍሑስ ኦሮት መዋጥን ቫይረስ ኮሮና ክምሰል ጸንሐዩ ተአከደ። እት አቅሊም ጋሽ ባርካ እት ዕሉም ተዕሊም ለረከዘ ተእሂል ተህየበ። እዳረት ምዴርየት ከረን መታክል ተዕሊም እግል ልርሄ መትፋቀድ ትቀደመ። ሜርሐት ድወል አፍሪቅያ እግል ሜርሐት ድወል ምውዳቅ ጸሓይ አትዓገበው። አምሪካ ኒክሌር ለልጽዕነ ጥያራት ሐርብ እስክ ምግባይ ምፍጋር ጸሓይ ነድአት። ለኢተአመረው እርሃብይን እት ቅብለት ቡርኪና ፋሶ ዝያድ 35 አንፋር ቀትለው። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ዲብ ልታም ሀላ።